ତୁମେ ଯାହା ପଚରାଲେ ମୁଇଁ କହିଦେମି ଗୋ। ନାଇଁ ପାରଲେ ମୁଇଁ କହିମି ନା, ପିଲା। ଏ ଦେ ଅଛେ କହେବା। ଯେ ସତେ କହେବ। ଶାସ୍ତ୍ରରେ ଏକ ନମ୍ବର ମୁଇଁ। ଦେଖ, ସତେ ସତେ ପଚରାମୁ। ଆମେ ସତେ ସତେ କହେସୁଁ। ସିଓର କହେବ ତ? ସିଓର କହେମି। ଏ ବାବୁ। କାଇଁ ହେଲା ଲୋ? ଯାହା ପଚରା କହିଦେବ, ଚିନ୍ତା ଛାଡ଼ ବୋଲୁଛେ ପିଲା। ଯାହା ପଚରାଲେ କହିଦେବେ? ଯାହା ପଚରା କହେମୁ ବୋଇଲେ। ମାନିଗଲି ତାହେଲେ। ହଏ। ଯାହା ପଚରାମୁ କହିଦେବ। ଠିକ ଅଛେ, ଯାହା ପଚରାମା କହେବେ ବୋଲେ ପଚରାମା ତାହେଲେ। କେନ୍ତା କୃଷ୍ଣ ଭଗବାନ ଯେ ଚିହ୍ନମା? କହ କଳା କାହ୍ନୁ ମୋର ନନ୍ଦ ନନ୍ଦନ। କହ କଳା କାହ୍ନୁ ମୋର ନନ୍ଦ ନନ୍ଦନ। ଯାହା ପଚାରିବି ମୁଇଁ, ଯାହା ପଚାରିବି, ଯାହା ପଚାରିବି ମୁଇଁ ଦେବ ପ୍ରମାଣ ଗୋ। କହ କଳା କାହ୍ନୁ ମୋର ନନ୍ଦ ନନ୍ଦନ। ନନି ଲୋ, କହ କହ ଆଗ ମୋହନ। ଚତୁର୍ଦ୍ଧା ମୂରତି ଗୋ ହେଲ ଆପଣ ବାବୁ, ହେଲ ଆପଣ। ତ୍ରେତୟା ଯୁଗରେ ଗୋ, ତ୍ରେତୟା ଯୁଗରେ, ତ୍ରେତୟା ଯୁଗରେ କତ ଦେଖ ଗୋ, କହ କଳା କାହ୍ନୁ ନନ୍ଦନ। ନନି ଲୋ। ବାବା। ବାବୁ ଘରେ ଯେନ୍ ଚତୁର୍ଦ୍ଧା ମୂର୍ତ୍ତିଟା ଦେଖାଲେ। ସତେ ଲୋ। ଚତୁର୍ଦ୍ଧା ମୂର୍ତ୍ତିରେ କାଣା କାଣା ଦେଖାଲେ କୁହ ତ? ଶଙ୍ଖ, ଚକ୍ର, ଗଦା, ପଦ୍ମ ଦେଖାଲେ ଲୋ। ଶଙ୍ଖ? ଚକ୍ର, ଗଦା ଏବଂ ପଦ୍ମ। ନା ଗୋ। ହଏ। ତ୍ରେତୟା ଯୁଗରେ ଗୋ, ତ୍ରେତୟା ଯୁଗରେ। ତ୍ରେତୟା ଯୁଗରେ ଦେବ ପ୍ରମାଣ ଗୋ, କହ କଳା କାହ୍ନୁ ନନ୍ଦ ନନ୍ଦନ। ହ୍ୟାଲୋ, ଏ ରହ। ତୁମେ କାଣା ପଚରଉଛ ମୁଇଁ କିଛି ବୁଝି କିଛି ବୁଝି ନାଇଁ ପାରବାର୍। ଯେ ବାବୁ ଗୋ, ଯେ ବିଷ୍ଣୁ ଭଗବାନ, ସତ୍ୟ ଯୁଗରେ ବିଷ୍ଣୁ ଭଗବାନ, ନୃସିଂହ ଭଗବାନ, ଚତୁର୍ଦ୍ଧା ମୂର୍ତ୍ତି ଯେନ୍ ଦେଖାଲ, ତ୍ରେତୟା ଯୁଗରେ ଇ ତମର ମୂର୍ତ୍ତିର ଶଙ୍ଖ, ଚକ୍ର, ଗଦା, ପଦ୍ମ, ଇଥିର୍ ମଧ୍ୟରୁ ଗଦାଟାକେ ତ ଗୋଳକପୁରେ ବା ବୈକୁଣ୍ଠପୁରେ ଥୁଇଦେଲ। ହେଲେ ତ୍ରେତୟା ଯୁଗରେ ଇ ଚକ୍ର, ଶଙ୍ଖ ଇତାକୁ ମାନକୁ କେନେ ଥୁଇଲ? ଇ କଥା ପଚରଉଛ? ହଁ। ଯେ ରାମ ଅବତାରେ ତୁମେ ଧନୁ ଧାରଣ କଲ। ହଁ, ତୁମେ ପଚରଉଥ, ମୁଇଁ ଟିକେ ଖାତା ଦେଖି। ଖାତା ଦେଖା ଦୁଖି ନାଇଁ ଆଜି। ହେନ୍ତା ପଡ଼ବା ଆଜି। ଏ ବହୁ, ବହୁ ଲୋ। କାଇଁ ହେଲା ଲୋ? ମା ଯାହା ପଚାରିଲେ କହିଦେବୁ ବୋଇଲେ। ଆର୍ ଜଲଦି ଦୌଡ଼ି ଦୌଡ଼ି ଯ। ଏ କହ। ଯାହା ପଚାରିଲେ ତ କହିମୁ ବୋଇଲେ। ତ୍ରେତୟାର କଥା ଟିକେ ହେବ ପୁଣ ଗୋ, କଳା କାହ୍ନୁ ମୋର ନନ୍ଦ ନନ୍ଦନ। ତ୍ରେତୟା ଯୁଗର କଥା କହେବ ପୁଣ ଗୋ, କଳା କାହ୍ନୁ ମୋର ନନ୍ଦ ନନ୍ଦନ। କାହିଁ ଗଲେ ତମର ସଖା? ଯାହା ପଚରାଲେ କହିଦେମୁ ବଲସ। ତ ଗୋ ମୁଇଁ ଥୁକ ବି ନାଇଁ ଗିଲି ପାରମା। ଆଗୋ ବାବୁ, ତମେ ପରେ କହୁଥିଲ, କୁହ ତ ତମେ କୁହ। କହେମି? ହଁ। ହେ ପିଲା ନାଇଁ କହିଲା, ମୁଇଁ କହିମି ବୋଲୁଥିଲି। ଯେ ମୁଇଁ ଆସେ ଟିକେ। କାଇଁ ଯିବ? ଓ ଆସଲେ କହେବ। ହଉ ଯ, କାହିଁ ଯିବ ଯେ ଯ। ମୁଇଁ ଆଉଛେଁ ଟିକେ ଏଠାନୁ, ଏ ଦୁକାନରୁ ପଲେଇ ଆଉଛେଁ ଗୋ। ହଁ ଯ। ଆଜିକାଲି ପଇସା ଦେବୁ। ଚିନ୍ତା ନାଇଁ କର, ମୁଇଁ କହିଦେମି। ଦେବୁ ହେତା। ଠିକ ଅଛେ। ଏକୁରେଟ ପ୍ରଶ୍ନ। ଆଗୋ ବାବୁ, କାହିଁ ଯାଉଥିଲ ପରେ? ଶୁଣ ତ, ଯିବ ଇଆଡ଼େ ଆସ। ଆସ ତ। କହ, କହ। ଏ କଥାଟା କହିଦିଅ। ହଁ। ଆରୁ ଯିବ ଯେ ତମକୁ ଆମେ ସାଙ୍ଗ ବି ଦେଇ ପାରମୁ। ସତେ? ନାଇଁ କା? ହଏ। ଏ ପିଲା। ବହୁତ ଚାଲାକ ଦେଖଉଛ। ଯାହା ପଚରାବ କହିଦବ, ଫେର ବୋଲୁଛ। 80-90ଟା ଯାହା ପଚରା ବୋଲୁଥିଲେ ଲୋ। ମୁକଲା ମତେ। କହେମି ବୋଇଲେ ନାଇଁ କହିପାରଲି। ଆଗୋ। କହ ଇନ ପହେଲା। କାହାକେ ହଲିଆର ବୁଝ? କାହାକେ ହଲିଆର ବୁଝ? କାହାକେ? ଶୁନ ତ, ଇଆଡ଼େ ଆ। ଆ। ଇଟା କହେଲେ ଛାଡ଼ବ। ଶୁନ ତ, ଏ କଥା କହିଦେମୁ। ହଁ, ଠିକ୍ ଅଛେ। ଆଗୋ। ଇ କଥା କହେଲେ। ଆର୍ ଭାଜି ଆସି। କାଇଁ ହେଲା? ହେନ୍ତା ଲାଗେ ମୁଇଁ ସବୁବେଳେ ପାସରିଛି। ହଁ, କେନ୍ତା ନାଇଁ ପାସରି ତୁ? ମା, ହେନ୍ତା ଦେଖଲା ନୁ ପାସରି ହଉଛେ। ଇ କଥା କହେଲେ। ଠିକ୍ ଅଛେ। ଆଗୋ! କାଇଁ ହେଲା ଗୋ ବାବୁ? ପାସେ ନି ସବୁ ମୁଇଁ ତ ଯାଉସି। ଇ କଥା କହେଲେ। କାଣା ଇ କଥା କହେଲେ? ଦେବ। କାଣା, କାଣା, କାଁ ବୋଲୁଛ? କାହିଁ ମରୁଛ? କାଁ ବୋଲୁଛ? କାଁ ବୋଇଲ? କାଁ ବୋଲୁଛନ୍ ଶୁନ। କାଁ ବୋଇଲା ଗୋ? କଥା ଶୁନ, କଥା ଶୁନ। ଇ କଥା କହେଲେ ଦେବ କାଁ ବୋଲୁଛନ୍? ହଁ, ମୁଇଁ ଠିକ୍ କହିଛେଁ। କାଣା ସେଟା? କାଣା? ମୁଇଁ କହିଥିନି, କଥା କହେଲେ ଦହି ମହି ଦେବେ କାଁ ପଚରାବୁ ଯାବେ। ଓ! ସେ ଉପରଟା ତଲର, ତଲରଟା ଉପର କରି କହୁଛି। ଆଗୋ ମୁଇଁ ପାଠ ସାଠ ପଢିଛେଁ କା। ଯଦି କହି ନି ଜାନି କାଁ ହେଲା ଯେ କହୁଛ? ମୁଇଁ ଅଧା କହିଥିନି ଆର୍ ତମେ ତ ଦବଡ଼େଇ ଆନୁଛ, ମୁଇଁ କହି ଦବଡ଼େଇ ନେଉଛ ତମକେ। ହଏ। ଯାହା ପାରି ତୁଣେ ଆସୁଛେ ତାହା ବକୁଛ। ଦହି ମହି ଦେବ କାଁ ବୋଲଥିନି। ଆଗୋ। ତମେ ଦବଡ଼େଇ ଆନଲ। ଯେ କାଁ ବୋଲି ପ୍ରଶ୍ନ କରିଛ? ଯେ ବିଷ୍ଣୁ ଭଗବାନ ଯେନ୍ ଶଙ୍ଖ, ଚକ୍ର, ଗଦା, ପଦ୍ମ ଧରିଛ, ହେଲେ ତ୍ରେତୟା ଯୁଗରେ ତମେ କାଣା ଧରିଛ? ସେ ଶଙ୍ଖ କାହିଁ ଗଲା? ଚକ୍ର କାହିଁ ଗଲା? ସେ ଗଦା କାହିଁ ଗଲା? ସେ ପଦ୍ମ କାହିଁ ଗଲା? ଯେ ଧନୁଟା ଧରିଛ ନା? ଗଦାକେ ଛାଡ଼ି ଆସ, ସେଟା ଛାଡ଼ି ଆସିଛ। ଗଦା ଥୋଇ ଦେଇଥିଲୁ ଗୋ, ଲୁକେଇ। ହେଲେ ଶଙ୍ଖ, ଚକ୍ର ଆର୍ ପଦ୍ମ ଏଟା କେନେ ଥୋଇଲ? କାହିଁ ଗଲା? ଏଟା ବୁହି ମୁଁ ମନୁଆ ରଖିଦେନୁ ନା। ସଖା, ଭଗବାନ ଯେତେବେଳେ ନରସିଂହ ରୂପ ହୋଇଥିଲେ, ହଁ, ବି ଗଦା ପଦ୍ମ ଶଙ୍ଖ ଚକ୍ର ଧରିଥିଲେ। ବାସ୍। କିନ୍ତୁ ତ୍ରେତୟା ଯୁଗରେ ଯେତେବେଳେ ରାମଚନ୍ଦ୍ର ଅବତାର ହେଲେ, ତ ଧନୁ ଧରିଛନ୍ ଆର୍ ରାବଣ ସହିତ ଯୁଦ୍ଧ ଚାଲିଛି। ହେଲେ ଗଦା ବୈକୁଣ୍ଠେ ରଖିଦେଇଛନ୍, ହଁ, ଆର୍ ଇମାନେ ମର୍ତ୍ତ୍ୟରେ ଜନ୍ମ ହେଇଛନ୍। ହଇ। କିନ୍ତୁ ପଦ୍ମ, ଶଙ୍ଖ ଆର୍ ଚକ୍ର କାହିଁ ଗଲା? କାହିଁ ଗଲା? ଏଟା ତ କଥା। ହଇ। ଆଗୋ ରାଧା ମାଇ ମୋର ପ୍ରିୟତମା। ମଲ ଆଜି। ଆରେ ରାଧା ମାଇ ମୋର ପ୍ରିୟତମା ଗୋ, ମୋର ପ୍ରିୟତମା। ଚୁପା ଛାଡ଼ି। ଚୁପା ଛାଡ଼ି। ଦେଖୁନ୍ ତ କାହାର। ଆଗୋ, ଦେଖମା। ଆଜି ପିରତି ରସରେ ପୋଷା ଖେଲି। ଆଜି ପିରତି ରସରେ ପୋଷା ଖେଲିମା, ରାଧା ମାଇ ମୋର ପ୍ରିୟତମା। ସଖା, ମୋର କଥା ଶୁନ। ମୁଇଁ ଯଦି ହାରଲେ, ମୋର ମାଇ କୁଲେ ମତେ ବସାବେ। ଆର୍ ମୋର ମାଇ ହାରଲେ, ମୋର ମାଇକେ ମୁଇଁ କୁଲେ ବସାବି। ଜବାବ କର। ହଁ? ନାଇଁ, ମୁଇଁ ନାଇଁ ହାରେ। ନାଇଁ, ପହଲା ରିହର୍ସାଲ ଟେ କରିଦଉଁ, ତମେ ହାରିଯ ପହଲା। ମତେ କୁଲେ ଟିକେ ବସେଇ ଦିଅ ପହଲା। ନାଇଁ କେଁ? ପହଲା ହାର ନ ଦେଖୁଁ, ହାରିଯ ପହଲା। ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସିବୁ କୁଲେ ଗୋ, ଜିତିଲେ ମୁଇଁ ବସାବୁ କୁଲେ। ହାରିଲେ ବସାବୁ କୁଲେ, ଜିତିଲେ ବସାମି କୁଲେ, ମୁଇଁ ଜିତିଲେ ବସାମି କୁଲେ। ସଖା, କୁଲେ ଯଦି ବସେଇ ଦେଲ କେନ୍ତା କର୍ମା? ଆମେ ଦୁହେଁ ଲାଡ଼ ଗେଲ ହେମା, ଆମେ ଦୁହେଁ ଲାଡ଼ ଗେଲ ହେମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋର୍, ଚାରୁ ଚନ୍ଦ୍ରମା। କାଁ ହେଲା ଗୋ? ଅଧା ବେରେ। ବ୍ରେନ୍ କାମ ନାଇଁ ଦେବା ହେଟା। ଆଗୋ ମୋର ମାଇ। କୁହ ଗୋ ବାବୁ। ଆଗୋ ରାବଣର ଅତ୍ୟାଚାର ଗୋ। ନ ସହିଲା ତିନି ପୁର ଗୋ, ନ ସହିଲା ତିନି ପୁର। ଏ ରାବଣର ଅତ୍ୟାଚାର ଗୋ, ନ ସହିଲା ତିନି ପୁର। ରାବଣର ଅତ୍ୟାଚାର ଯେତେବେଲେ, ହଁ, ହଁ। ସ୍ୱର୍ଗ ମର୍ତ୍ତ୍ୟ ପାତାଳ କେହି ସହି ନି ପାରଲେ। ନାଇଁ ସହି ପାରଲେ। ତ ଇ ସମୟରେ ଦେବତାମାନେ ବିଷ୍ଣୁଙ୍କର ପାସକେ ଯାଉଛନ୍। ହଁ, ହଁ। ଯେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଆବିର୍ଭାବ ନି ହେବ, ହଁ, ହଁ। ଆର୍ ଯଦି ରାବଣକେ ନି ମାରବ, ହଁ। ପୃଥିବୀକେ ଅତ୍ୟାଚାର କରିଦେଉଛେ। ବାସ୍। ଆଗୋ ମୋର ଧନ। ବାବୁ। ଆଗୋ ରାବଣ ବୀରକେ ମାରିବି ବୋଲିଣ। ସତେ ଚାରି ଭାଇ ଆମେ ଜନମ ଜାଣ। ସତେ ଚାରି ଭାଇ ଆମେ ଜନମ ସିନା। ଚାରୁ ଚନ୍ଦ୍ରମା ଗୋ ମାଇ ମୋର, ଚାରୁ ଚନ୍ଦ୍ରମା। ସଖା, ହୋ। ତ ଭଗବାନ ଗଦା ପଦ୍ମ ଶଙ୍ଖ ଚକ୍ର ଧରିଛନ୍। ହଁ, ହଁ। ଏଇଟା ଦେବତାମାନେ ବୈକୁଣ୍ଠକେ ପହଞ୍ଚିଛନ୍। ପହଞ୍ଚି ଯାଇଛନ୍। ଅନନ୍ତ ନାଗର ଶଯ୍ୟା କରିଛନ୍, ଅନନ୍ତ ଶଯ୍ୟା। ଆବେ। ସେ ସମୟରେ ପହଞ୍ଚିଛନ୍। ହଁ। ହଏ ଗୋ ବାବୁ। ତ ଭଗବାନ ବିଷ୍ଣୁ କାହାକେ କେନ୍ କଥା କହିଛନ୍ ଜାନିଛ କାଁ? କାଁ ବୋଲିଛନ୍? ଆଗୋ ଅନନ୍ତ ନାଗକେ କହିଲି, ତୁଇ ମୋର୍ ଭାଇ ହେବୁ ବୋଇଲି, ଲକ୍ଷ୍ମଣ ହେବୁ ବୋଇଲି। ଅନନ୍ତ ନାଗକେ ତୁଇ ଚାଲ୍ ଜନ୍ମ ହେବୁ ଲକ୍ଷ୍ମଣ ରୂପରେ ବୋଇଲି। ବାସ୍। ଅନନ୍ତ ନାଗକେ କହିଲେ। ହଁ, ହଁ। ହଁ। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ତେଣୁ ସେ ଅନନ୍ତ ଧନ ହୋଇଲା ପୁଣି ଲକ୍ଷ୍ମଣ ଗୋ, ହୋଇଲା ପୁଣି ଲକ୍ଷ୍ମଣ। ସଖା, ଲକ୍ଷ୍ମଣର ଆହାର କାଣା? 12 ବର୍ଷ ପର୍ଯ୍ୟନ୍ତ ବାୟୁ, ପବନ। ସେଥିର୍ ଲାଗି ଲକ୍ଷ୍ମଣ ନାଇଁ ଖାଇ। ହଁ, ହଁ। ଆର୍ ନାଇଁ ଶୋଇ। କେନ୍ଥିର୍ ଲାଗି? ଅନନ୍ତ ନାଗ, ନାଗର ଆହାର କାଣା? ପବନ। ସେ 12 ବର୍ଷ ପର୍ଯ୍ୟନ୍ତ ପବନ ପିଇଥିଲା। ବାସ୍। ହଏ। ଆଉ ନିଦ୍ରାବତୀ ଯେତେବେଲେ ପଞ୍ଚବଟୀ ବନକେ ତାହାକେ ନିଦ୍ରା ଖାରବାର୍ ଲାଗି ଆସଲେ, ନିଦ୍ରାବତୀକେ ମାରମି ବୋଲି। ବାସ୍। ନିଦ୍ରାବତୀ କହେଲା, ପ୍ରଭୁ, ହାତ ଯୋଡ଼ି କରି, ମୁଇଁ ତ ସମସ୍ତଙ୍କର ଦେହେ କୀଟ ପତଙ୍ଗ ତରୁ ତୃଣ ସମସ୍ତଙ୍କର ଦେହେ ନିଦ୍ରା ଖାରମି। ହଁ, ହଁ। ଆର୍ ତୁମର ନିଦ୍ରା ମୁଇଁ କେନ୍ତା କରମି? ବାସ୍। ହଏ। ତ ତୁମର ଜାଗାରେ ଅଲଗା କାହାକେ ଯଦି ବଦଲା ଦେବ, ମୁଇଁ ସ୍ୱୀକାର କରିବି। ହଏ। ଆଗୋ ମୋର୍ ଧନ। କହ ଗୋ ବାବୁ। ତ 12 ବର୍ଷ ପର୍ଯ୍ୟନ୍ତ କିଏ ଶୋଇଥିଲା ଜାନିଛ କାଁ? କିଏ ଶୋଇଥିଲେ? ଆଗୋ ଲକ୍ଷ୍ମଣର ପତ୍ନୀ ଉର୍ମିଳା 12 ବର୍ଷ ଶୋଇଥିଲା ଗୋ, ନିଦ୍ରା ତାହାକୁ ଘାରିଲା। ହଁ, ଠିକ କହିଲେ। ଉର୍ମିଳା ଲକ୍ଷ୍ମଣ ତାର ସ୍ୱାମୀର ନିଦ୍ରାକେ ସେ ଶୋଇ ଦେଇଥିଲା। ହଏ, ସେ ହଏ, ହଏ। ଶୋଇଥିଲା। ହେଲେ ତାର ନିଦ୍ରା କେନ୍ତା କରବା? ତାରଟା ବି ଶୋଇଥିଲା, ଲକ୍ଷ୍ମଣଟା ବି ଶୋଇଥିଲା। ଠିକ। ହଏ। ଜଣେ ମଣିଷ ଯଦି 2 ଘଣ୍ଟା କି ଘଣ୍ଟେ ଶୋଇଲେ ତାର ନିଦ୍ରା ଫାକି ଯାଉଛି। ହଏ, ହଏ। ଇଏ 12 ବରଷ ଶୋଇଥିଲା ଆଗୁ। କେନ୍ତା ପ୍ରଶ୍ନ କେନ୍ଦ୍ରୁଥିବ? କାଁ ଗୋ, ମତେ ତ କାଣା ଲାଗି ଯାଉଛେ। ଆଗୋ ମୋର୍ ଧନ। କାଁ ହେଲା ଗୋ ବାବୁ? ଆଗୋ ଲକ୍ଷ୍ମଣର ପତ୍ନୀ ଉର୍ମିଳା 12 ବର୍ଷ ଶୁଇଥିଲା ଗୋ, 12 ବର୍ଷ ଶୁଇଥିଲା। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ଆମେ ଦୁଇ ଭାଇ ଗୋ ଯୁଗେ ଯୁଗେ ଜନ୍ମ। ସତେ ଅସୁର ମାରିବୁ ସିନା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋ, ଚାରୁ ଚନ୍ଦ୍ରମା। ସଖା, ତ ବିଷ୍ଣୁ ଭଗବାନ କହେଲେ ଅନନ୍ତ ନାଗକେ, ତୁଇ ଲକ୍ଷ୍ମଣ ହେଇକରି ଜନ୍ମ ହ ଆର୍ ମୁଇଁ ରାମଚନ୍ଦ୍ର ହେଇକରି ଜନ୍ମ ହେମି। ଆଚ୍ଛା, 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 ଆଚ୍ଛା। ତ ପଦ୍ମକେ ଆଦେଶ ଦେଲେ ଯେନ୍ ଗଦା, ପଦ୍ମ, ଶଙ୍ଖ, ଚକ୍ର ଧରିଥିଲେ, ହଁ, ହଁ। ପଦ୍ମକେ କାଁ ବୋଲିକିରି କହେଲେ? କାଁ ବୋଇଲେ? ଆରେ, ଆରେ ପଦ୍ମ ମର୍ତ୍ତ୍ୟ ଭୁବନ, ଆରେ ଜନ୍ମ ହେବୁ ହୋଇ ବିଭୀଷଣ, ତୁଇ ଜନ୍ମ ହେବୁ ହୋଇ ବିଭୀଷଣ। ପଦ୍ମ ବିଭୀଷଣ ହେଲା। ପଦ୍ମ ବିଭୀଷଣ ରୂପରେ ଜନ୍ମ ହେଲା। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ତେଣୁ ବିଭୀଷଣ ଶାନ୍ତ ଶିଷ୍ଟ ମନ। ଆଗୋ ତେଣୁ ବିଭୀଷଣ ଶାନ୍ତ ଶିଷ୍ଟ ମନ। ଚତୁର୍ଦ୍ଧା ରୂପକେ ଧରିକିରି ଜନ୍ମ ହେଇ ସମସ୍ତେ ଆସିଛନ୍। ତାର ଗଦା, ପଦ୍ମ, ଶଙ୍ଖ, ଚକ୍ର ବି ସମସ୍ତେ ଧରିକିରି ଜନ୍ମ ହେଇଛନ୍ ରାମଚନ୍ଦ୍ର। ଆଗୋ ମୋର ଧନ। କହ ଗୋ ବାବୁ। ଯୁଗେ ଯୁଗେ ଅସୁରକେ ମାରିମୁ ସିନା। ଚାରୁ ଚନ୍ଦ୍ରମା ଗୋ ମାରିମୁ, ଚାରୁ ଚନ୍ଦ୍ରମା। ସଖା, ପଦ୍ମକେ କହେଲେ ତୁଇ ଗୁଟେ ପୁରୁଷ ହେଇକରି ଜନ୍ମ ହେବୁ ଆର୍ ବିଭୀଷଣ ରୂପରେ ଜନ୍ମ ହେବୁ। ହଏ, ହଏ। ହଏ। ସେଥିର୍ ଲାଗି ବିଭୀଷଣ ଚାରି ଯୁଗର ଅମର, ତିନି ଯୁଗର ସେ ଅମର। ହଏ। ହଁ। ପଦ୍ମ ଯେନ୍ତା କେଭେ ନି ମହଲେ, ବାସ୍। ବିଭୀଷଣର ବି ମରଣ କେଭେ। ହେଲେ ଶଙ୍ଖ କେନ୍ତା ହେଲା? ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ଶଙ୍ଖକେ ଆଦେଶ ଦେଲି, ଶତ୍ରୁଘ୍ନ ହୁଅ ବୋଇଲି ଗୋ, ଶତ୍ରୁଘ୍ନ ହୁଅ ବୋଇଲି। ଶତ୍ରୁଘ୍ନ ହୁଅ। ଶଙ୍ଖ ଶତ୍ରୁଘ୍ନ ହେଇକରି ଜନ୍ମ ହେଲେ। ହଁ। ଆଗୋ ମୋର ଧନ। କହ ଗୋ ବାବୁ। ଆର୍ ଚକ୍ରକେ କାଁ ବୋଲିକରି ଆଦେଶ ଦେଲେ? କହ, କହ। ଆଗୋ ଚକ୍ରକେ ଆଦେଶ ଦେଲି, ଭରତ ହେବୁ ବୋଇଲି ଗୋ, ଭରତ ହେବୁ ବୋଇଲି। ଯେନ୍ ଗଦା, ପଦ୍ମ, ଶଙ୍ଖ, ଚକ୍ର ବିଷ୍ଣୁଙ୍କର କରେ ଚାରି ଆୟୁଧ ଅଛେ। ବେଶ, ବେଶ। ଚାରୁ ଆୟୁଧ ତାଙ୍କର ସଙ୍ଗରେ ଜନ୍ମ ହେଇକରି ଆଇଛନ୍। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ତେଣୁ ଅସୁରକେ ମୁଇଁ କରିଲି ଦଳନ। ଆରେ ତେଣୁ ପୃଥିବୀର ଗୋ ଭାରାକେ ହରିବୁ। କଳ୍ପ ରାମାୟଣର କଥା ସିନା, କଳ୍ପ ରାମାୟଣର କଥା ସିନା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋ, ଚାରୁ ଚନ୍ଦ୍ରମା। ହେଲା। ହେଲା ବୋଇଲେ ଦିଅ ବୋ। ହେଲା ଗୋ। ଇଟା ତ୍ରେତୟା ଯୁଗରେ କହିଥିଲ, ତ୍ରେତୟା ଯୁଗରେ ତାକୁ ଚାରଟା ଭାଇ ବନେଇଦେଲେ। ହେଲେ ଇ ଭାଇ ମାନକେ ଦ୍ୱାପର ଯୁଗରେ କାଣା କାଣା କଲ? ଆରୁ? ଦ୍ୱାପର ଯୁଗରେ କାଣା କାଣା କଲ ଏତାକୁ ମାନକୁ ନେଇକି? ସଖା, ତ୍ରେତୟା ଯୁଗରେ ସିନା ଆୟୁଧ ମାନେ ତୁମର ଭାଇ ହେଲେ। ହଏ। ହେଲେ ଦ୍ୱାପର ଯୁଗେ କିଏ କିଏ ହେଲେ? ହଏ, ହଏ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ତ୍ରେତୟା ଯୁଗ ଗୋ ମାଇ ସମ୍ପୂର୍ଣ୍ଣ ହୋଇଲା। ଆରେ ଦ୍ୱାପର ଯୁଗ ଆସିଣ ପ୍ରବେଶ ହୋଇଲା। ଆଗୋ ସେହି ଭରତ ମାଇ ଗୋ ଚକ୍ର ହୋଇଥିଲା। ସଖା, ଶଙ୍ଖ ଚକ୍ର ଗଦା ପଦ୍ମ। ଶଙ୍ଖ ଆର୍ ଚକ୍ର ଭରତ ଶତ୍ରୁଘ୍ନ ହେଇଥିଲେ, ଆର୍ ଆମେ ରାମ ଲକ୍ଷ୍ମଣ ଚାରି ଭାଇ ହେଇଥିଲେ। ତ ଯେତେବେଳେ ସେଇ ଦ୍ୱାପର ଯୁଗରେ କୃଷ୍ଣ ବଳରାମ ଯେତେବେଳେ ଜନ୍ମ ହେଇଛନ୍ତି ଦୁଇ ଭାଇ, ହଏ, ହଏ। ସେ ଶଙ୍ଖ ଆର୍ ଚକ୍ରକେ କାଁ ବୋଲି ଆଦେଶ ଦେଲେ? ତ ଭରତ ଚକ୍ର ହେଇଥିଲା। ଆଗୋ ମୋର ଧନ। କହ ଗୋ ବାବୁ। ଭରତ ଯେ ଚକ୍ର ହୋଇଥିଲା ମୋର ନାରୀ ରତନ। ଦ୍ୱାପର ଯୁଗରେ ପୁଣି ଚକ୍ର ହେଲା ଧନ। ସେ ଭରତ ଦ୍ୱାପର ଯୁଗରେ ପୁଣି ଥରେ ଚକ୍ର ହେଇଗଲା। ଚକ୍ର ହେଇଗଲେ। ଆଗୋ ତେଣୁ କରି ମହାଭାରତ ଯୁଦ୍ଧରେ ଧରିଲି। ଚାଲ ଗା। ଆଗୋ କୋଟି କୋଟି ସୈନ୍ୟ ମାଇ ଗୋ ନିରତେ ମାରିଲି। ତ ସେ ଚକ୍ର ଯେତେବେଲେ ଭରତ ହେଇଥିଲା, ଦ୍ୱାପର ଯୁଗରେ ସେ ଭରତ ଯେତେବେଳେ ଦେହ ଛାଡ଼ିଥିଲା, ପୁଣି ସୁଦର୍ଶନ ଚକ୍ର ହେଇଗଲା। ଆଚ୍ଛା, ଆଚ୍ଛା। ହଏ, ହଏ। ତ ପଞ୍ଚଜନ ଶଙ୍ଖ ଯେତେବେଲେ ଶତ୍ରୁଘ୍ନ ହେଇଥିଲା, ହଁ, ହଁ। ଦ୍ୱାପର ଯୁଗରେ ସେ ପୁଣି ଥରେ ପଞ୍ଚଜନ ଶଙ୍ଖ ହେଲା। ହଏ, ହଏ। ଆଗୋ ତେଣୁ ମହାଭାରତରେ ଧରିଲି ଗୋ ଧନ। ଆଗୋ ଶଙ୍ଖନାଦ ନାଇଁ କରିଲେ ଯୁଦ୍ଧ ନ ହୋଇବ ପୁଣ। ଆଗୋ ବିଶ୍ୱାସ ଥିଲେ ଦେଖି ଦେବ ଗୋ ଭାରତ। ଆଗୋ ମହାଭାରତର ଦଶ ପର୍ବର ଏହି ତ। ହେଲା ବୋଲେ ଦିଅ ବୋଲ। ଆଗୋ, ମାଉସୀ, ମାଉସୀ।